ເຫດການນີ້ຄັບ ເກີດຂຶ້ນໃນ ສປປ ລາວ ມີໜຸ່ມລາວຕ່າງບ້ານໄປອາໄສຢູ່ບ້ານແຟນບ້ານເມຍນະຄັບ ແລ້ວມີລູກດ້ວຍກັນສອງຄົນ. ສຸດທ້າຍພໍເມຍເສຍຊີວິດ ເຈົ້າຂອງບ້ານເດີມທີ່ເປັນແມ່ຍາຍ ຢາກມາຍຶດທີ່ດິນຄືນ ຢາກມາທຳລາຍບ້ານ ເພື່ອຈະເອົາທີ່ດິນຄືນໄປ ທັງທີ່ທີ່ດິນເນີ້ຍມອບກຳມະສິດ ຫຼືວ່າເຊັນໃຫ້ທາງແຟນນະຄັບ ທີ່ເສຍຊີວິດໄປແລ້ວ ມີເອກະສານຄົບຖ້ວນ ແຕ່ທຳໄມເຖິງຢາກໄດ້ຄືນ ທັງທີ່ໃຫ້ເຂົາມາຢູ່ ພໍໝົດປະໂຫຍດກໍຈະຜັກດັນໄປ. ເອີ ລົງກະລົງຕິເນາະ ເອົ້າ ກູກະເວົ້າຄວາມຈິງຢູ່ນີ້ແຫຼະ. ເຈົ້າຢາກໄດ້ເຈົ້າກະມາສູ້ເອົາ ເລື່ອງກົດໝາຍເນາະ. ເຈົ້າຢາກໄດ້ດິນເຈົ້າຄືນ ເຈົ້າກະມາສູ້ເອົາ. ເອີ ເອີ ດຽວຂ້ອຍຊິເອົາລົງດອກ. ເອົ້າ ມື້ນີ້ມັນແມ່ນຂ້ອຍຊິມາເວົ້າເລື່ອງອັນນີ້ ຂ້ອຍມາເວົ້າເລື່ອງເຮືອນ ມັນບໍ່ຢູ່ແລ້ວ ມັນແພ້ ມັນພາຂ້ອຍມອບໃຫ້ຄູບາຢູ່ວັດ ມັນວ່າເຮົາເບິ່ງໜ້າດ້ານໜ້າເຫຼື້ອມໜ້າມຶນ ແຕ່ວ່າເຂົາຊິໜາມັນຍັງມີ ມັນບໍ່ມີຄວາມສຳນຶກ ຍັງມາດ່າໝູ່. ເອີ ຈັກໃຜດ່າໃຜແລ້ວ ມຶງກະບໍ່ຄວນດອກ. ເບິ່ງ ເບິ່ງນີ້ ບັກຫຼ້າຫຼາຍ ຢາກໄດ້ມົນໝູ່. ຢ່າມາເຮັດ ຢ່າມາຕ້ອງໂຕຂ້ອຍ ສາວດຳ ເຈົ້າຢ່າມາຕ້ອງໂຕຂ້ອຍ. ເຈົ້າຊິເປັນຫຍັງບັກນົກ ບັກຫຼ້າຟ້າຕີນ. ໂອ້ຍ ອີດຳ ອີໜ້າຟ້າຕີນຄືກັນແລ້ວ. ຟ້າຕີນ ມຶງ ແຕ່ວ່າເຂົາຊິໜາ ມຶງຍັງບໍ່ມີຄຸນຄ່າ. ຈັກໃຜແຕ່ງໜ້າພາເຂົ້າໃສ່ໃຜແລ້ວ ອີດຳ ຢ່າຊິມາດ່າ. ອີດຳ ໂອ້ຍ ຢ່າຊິແລ່ນມາໃສ່ໂຕຂ້ອຍ. ໂອ້ຍ ຄວາມໃສ່ຮ້າຍປ້າຍສີ ເອົາເດີພີ່ນ້ອງ ເບິ່ງເອົາເດີ ເບິ່ງເອົານຳກັນຫຼາຍໆ ພີ່ນ້ອງ. ເລື່ອງມູນໄດ໋ນີ້ ນີ້ແຫຼະ ເລື່ອງມູນຕອນດຽວນີ້ແຫຼະ. ຢາກໄດ້ຂ້ອຍກະວ່າໃຫ້ສູ້ເອົາ ເອົາ ຢາກໄດ້ກະໃຫ້ມັນສູ້ເອົາຕາມກົດໝາຍ ຕາມລະບຽບກົດໝາຍ. ເອົາ ລາວຄືບໍ່ ລາວຍ່າງເຂົ້າມາ ໃຫ້ເຈົ້າເອົາຂອງເຈົ້າລົງເດີ ໃຫ້ເຈົ້າຂົນຂອງເຈົ້າອອກເດີ ຂ້ອຍຊິເອົາຄູບາມາມ້າງເອົາ ຂ້ອຍຊິເຄນໃຫ້ຄູບາ. ມັນຊິຄືບໍ່? ເອີ ເລື່ອງເຮືອນເຈົ້າກະເຮືອນເຈົ້າຢູ່ ແຕ່ໃນໜັງສື ໃນໜັງສືເນາະ ໃນໃບຕາດອກຕາດິນ ດິນຕອນໜຶ່ງ ເຮືອນຫຼັງໜຶ່ງ ວ່າມອບໃຫ້ສາວແກ້ວ ສາວແກ້ວຕາຍວ່າໄດ້ລູກລາວເນາະ. ບາດນີ້ລາວບໍ່ເວົ້າຈັ່ງໃດພີ່ນ້ອງ ເອົາ ຟັງນຳກັນ ລາວເວົ້າດຽວນີ້ນີ້ ລາວວ່າໃຫ້ເຈົ້າຂົນຂອງເຈົ້າລົງເລີຍ ຂ້ອຍຊິໃຫ້ຄູບາມາມ້າງເອົາເຮືອນນີ້ ເອົາ ເບິ່ງເອົາ. ຢາກຫຼືບໍ່ຢາກ ມັນກະຕ້ອງ ຂ້ອຍຕ້ອງເຊັນກ່ອນ ລູກຂ້ອຍຕ້ອງເຊັນໄດ໋ ຈັ່ງຊິມ້າງໄປໄດ້. ເລື່ອງມັນເດືອດ ຫວ່າງເວັນໆນີ້ເນາະ ຫວ່າງຮ້ອນໆ ໃໝ່ໆ ສົດໆນີ້ເນາະ. ເອົາ ຂ້າພະເຈົ້າກະບໍ່ມີຫຍັງຫຼາຍດອກເນາະ ຊິໃຫ້ເບິ່ງນຳກັນຫຼາຍໆ ວ່າມັນເປັນຈັ່ງຊີ້ເນາະ ນີ້ເນາະ ໃບຕາດິນເນາະ. ເອົາ ຊິຊູມໃຫ້ເບິ່ງໃບຕາດິນ. ເອົາ ໃຫ້ເບິ່ງຄັກໆເດີພີ່ນ້ອງເດີ ດຽວຊິຊູມໃຫ້ເບິ່ງໃບຕາດິນ. ເອົາ ໃຫ້ເບິ່ງເອົາ ນີ້ໃບຕາດິນເນາະ. ເອົາ ຊິຊູມໃຫ້ເບິ່ງຈັ່ງຊີ້ໂລດເນາະພີ່ນ້ອງເນາະ. ນີ້ໃບຕາດິນ ແລ້ວກະເອົານີ້ ດຽວຊິເລົ່າປະຫວັດໃຫ້ຟັງນຳເນາະ. ຫຼັງຈາກນັ້ນ ຫຼັງຈາກເມຍຕາຍເນາະ ວ່າຊັ້ນໂລດຊະ ຫຼັງຈາກເມຍຕາຍພາຍໃນ ຢູ່ໃນລະຫວ່າງລູກນ້ອຍໄດ້ 2 ເດືອນນີ້ ຄືອີນີ້ເນາະ 2 ເດືອນເນາະ ທີ່ແມ່ມັນຕາຍປະເນາະ ມີສີ່ທ່ານເນາະໃນຕອນນັ້ນ. ໜຶ່ງ ກະຄື ຂໍອະນຸຍາດ ໜຶ່ງ ຄືລຸງໂຮງ ສອງ ປ້າໄຂ່ ສາມ ປ້າວົງ ສີ່ ລະແມ່ນນ້ອງຊາຍເພິ່ນຊື່ແຜວເນາະ ທີ່ມາໄລ່ຂ້າພະເຈົ້າໜີໃນຕອນນັ້ນເນາະ. ໃຫ້ເບິ່ງຈັ່ງຊີ້ເນາະ. ແທ້ຈິງຂ້າພະເຈົ້າຢູ່ມູນແທ້ຈິງປັດຈຸບັນນີ້ ແຕ່ປັດຈຸບັນນີ້ຂ້າພະເຈົ້າບໍ່ໄດ້ຢູ່ແລ້ວ ຍ້າຍມາຢູ່ບ້ານເສັດນີ້ປະມານ 4 ປີແລ້ວເນາະ. ທີ່ຜ່ານມາຂ້າພະເຈົ້າຢູ່ມູນພໍ່ເຖົ້າ ຢູ່ຖືກຕ້ອງຕາມກົດໝາຍ ບໍ່ໄດ້ມາປຸ້ນມາຈີ້ເອົາເດີພີ່ນ້ອງ. ເອົາເບິ່ງເອກະສານ ເອົາ ຫຼັງຈາກເບິ່ງໃບຕາດິນ ຖືໄວ້ ເອົາ ດຽວຈະໃຫ້ເບິ່ງໃບມອບໂອນສຳມະສິດ ເອົາເບິ່ງຄັກໆເດີພີ່ນ້ອງ. ເອົາເບິ່ງລະອຽດເນາະ ວ່າດຽວຊິບໍ່ເຂົ້າໃຈຫັ້ນນະ ດຽວຊິວ່າຂ້າພະເຈົ້ານີ້ເປັນຄົນໄປກອບໂກຍຢູ່ໃນເຮືອນໃນຊານໂດຍທີ່ບໍ່ຖືກຕ້ອງຕາມກົດໝາຍຫັ້ນນະເນາະ. ເອົາໃຫ້ເບິ່ງນີ້ ໃບນີ້ນີ້ອອກມານີ້ ກະຄືໝາຍຄວາມວ່າໃບໂຕນີ້ອອກມານີ້ ຖືໝາຍຄວາມວ່າມີໃບໂຕນີ້ອອກມານີ້ ຍ້ອນວ່າເຂົາໄລ່ໜີແລ້ວເນາະ ເຂົາໄລ່ຂ້າພະເຈົ້າໜີເນາະ ຕອນນັ້ນລູກ 2 ເດືອນເນາະ ເຂົາໄລ່ໜີເນາະ. ແຕ່ວ່າບໍ່ໄດ້ສູ້ຂ້າພະເຈົ້າເດີຕອນນັ້ນເນາະ ໃນສະໄໝນັ້ນເຂົາສູ້ກັບນາຍບ້ານເນາະ. ນີ້ມັນມີຈັ່ງຊີ້ເນາະ ເອົາໃຫ້ເບິ່ງຫຼາຍໆທ່ານເນາະ ຢາກໃຫ້ເຂົ້າໃຈຫັ້ນນະ ວ່າມັນເດືອດຮ້ອນວັງເວັນຫັ້ນນະເນາະ ທີ່ເຂົາຫຸ້ມແລ່ນເຂົ້າມາໃສ່ຜູ້ຂ້າຫັ້ນນະເນາະ. ເຂົາວ່າເຂົາຊິມາມ້າງເຮືອນມ້າງອັນນີ້ແຫຼະເນາະ. ເອົາ ໃຜຜິດຫຼືຖືກ ເຂົາຈັ່ງວ່າກັນຕາມນັ້ນເນາະ. ຖ້າວ່າຖືກ ຖ້າວ່າຈະເຮັດຖືກຕ້ອງຕາມກົດໝາຍ ວ່າເປັນຂອງເຈົ້າ ກະໃຫ້ຈະເອົາຕາມຖືກຕ້ອງຕາມກົດໝາຍເນາະ. ແຕ່ວ່າຊິມາເອົາແບບກອງໂຈນຊິມັນເອົາບໍ່ໄດ້ເນາະ ເຈົ້າຕ້ອງເອົາແບບກົດໝາຍວ່າຊັ້ນຊະ ເຈົ້າຕ້ອງເອົາທາງກົດໝາຍ ຄັນເຈົ້າຢາກໄດ້ຄືນເນາະ. ສ່ວນຂ້າພະເຈົ້ານີ້ບໍ່ມີບັນຫາ ຖ້າວ່າເປັນຂອງເຈົ້າກໍແມ່ນວ່າຍົກໃຫ້ເຈົ້າ ແຕ່ວ່າເຈົ້າຕ້ອງສູ້ຕາມກົດໝາຍເນາະ ໃຫ້ວ່າຊັ້ນຊະ. ເອົາໃຫ້ເບິ່ງນີ້ ເຫັນບໍ່ ຂ້າພະເຈົ້າໃຫ້ເບິ່ງນີ້ ໜັງສືນີ້ ໃບຕາດິນນີ້ແມ່ນຂ້າພະເຈົ້າເປັນຜູ້ຄອບຄອງເນາະ. ນີ້ທ້າວບຸນໂຊກນີ້ລູກລາວ ລູກກົກເນາະ. ຜູ້ທີສອງກໍຄືຜູ້ນີ້ເນາະ ພາຍຫຼັງທີ່ແມ່ຕາຍປາເນາະ ໄດ້ 2 ເດືອນ ປັດຈຸບັນນີ້ກໍໃຫຍ່ແລ້ວເນາະ ຂ້າພະເຈົ້າລ້ຽງເນາະ. ເບິ່ງເອົາ ເອົາໃຫ້ເບິ່ງໃບຕາດິນ. ຕາມເບິ່ງເລື່ອງລາວ ແລະ ເຫດການນີ້ກໍຄືຊິເດືອດພໍສົມຄວນ. ຈາກທີ່ບ່າວຍອດໄດ້ເບິ່ງເນາະ ສົມເຈົ້າເນາະ ກໍເປັນເຄສທີ່ໜ້າສົງສານນະ ໜ້າສົງສານເດັກນ້ອຍເນາະ ສົມເຈົ້າເນາະ. ບ່າວຍອດກໍໜ້າສົງສານເດັກນ້ອຍທີ່ແບບວ່າຍັງບໍ່ໄດ້ຮູ້ຫຍັງຊ້ຳເນາະຄັບ ແຕ່ວ່າທາງພໍ່ໃຫຍ່ແມ່ໃຫຍ່ກໍຊິໄລ່ພໍ່ໜີ ເຊິ່ງລາວເອງກໍໄດ້ໜີຈິງໆເນາະ ໄດ້ໜີມາ 4 ປີແລ້ວທີ່ຍ້າຍໄປຢູ່ບ້ານອື່ນເນາະ ແຕ່ວ່າທີ່ດິນນະກໍຍັງເປັນຊື່ເມຍຂອງລາວຢູ່ ລາວກໍຍັງບໍ່ທັນໄດ້ໃຫ້ຄືນເນາະ. ເຊິ່ງວ່າບ່າວຍອດໄດ້ເບິ່ງແລ້ວກໍສົງສານເດັກນ້ອຍເນາະ. ທຸກຄົນຄິດເຫັນຢ່າງໃດຄັບ? ສົງສານເໝືອນບ່າວຍອດໄໝ? ບ່າວຍອດກໍສົງສານນະ ສົງສານເດັກໆທີ່ໄມ່ມີໂອກາດນະຄັບນະ ໄມ່ມີໂອກາດທີ່ຈະໄດ້ຢູ່ທີ່ດິນຂອງແມ່ນະ ເຖິງແມ້ຈະເປັນທີ່ດິນມໍລະດົກ ແຕ່ວ່າກໍໄດ້ມອບກຳມະສິດ ເຊັນເອກະສານຮັບຮອງຄົບຖ້ວນ ຊຶ່ງກ່ອນໜ້ານີ້ແນ່ນອນແຫຼະວ່າເງິນທີ່ເຂົາຫານະຄັບ ກໍເຂົ້າຖົງພໍ່ຕາແມ່ຍາຍແນ່ນອນ ເພາະສະນັ້ນພໍໝົດປະໂຫຍດກໍຈະເສດຫົວຖິ້ມແບບນີ້. ຄົນໄທຄິດເຫັນຢ່າງໃດຄັບ? ທຸກຄົນຄິດເຫັນຢ່າງໃດ? ຄອມເມັນເຂົ້າມາພູດຄຸຍກັບບ່າວຍອດ ຊຶ່ງບ່າວຍອດເອງໄດ້ດູແລ້ວ ໂອ້ໂຫ ນະຄັບ ໜ້າສົງສານມາກໆ.